ခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ RK Reason Media ၏ မိုးတစ်ဖက်တစ်ထောင့် အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် ဝါကျလပြည့်ကျော် 2 ရက်၊ ခရစ်နှစ် 2025 ခုနှစ် အောက်တိုဘာ 8 ရက် ဗုဒ္ဓဟူးနေ့ မိုးတစ်ဖက်တစ်ထောင့် အစီအစဉ်ကို ကျွန်တော် တညဦးနဲ့အတူ အကျွဲ မယူစင်ရို့က တင်ဆက်ပြီးတော့ ပို့ဆောင်ဖိတ်ပါရီ။ ဟုတ်ပါယ မမယူစင်၊ ယနေ့ မိုးတစ်ဖက် နားထောင်ကြရဖို့ သတင်းတွေက ရန်ကုန်မှာ ရခိုင်လူငယ် တက္ကသိုလ်ကျောင်းသားတစ်ယောက် ဖမ်းဆီးခံရပါတယ်။ အာရက္ခပြည်သူတို့ ယာဉ်အန္တရာယ်ကင်းရှင်း စည်းကမ်းချက်တွေကို လိုက်နာဖို့ လိုအပ်နေ၊ မင်းပြားနဲ့ တောင်ကုတ်မှာ 3 ရက်အတွင်း ယာဉ်မတော်တဆမှုကြောင့် လေးယောက်သေဆုံး၊ ခုနစ်ယောက် ဒဏ်ရာရရှိလား ဆိုတဲ့ သတင်းတို့ပါ။ မမယူစင်ဘက်က ရရှိနေတဲ့ သတင်းတွေကိုလည်း တစ်ခါလောက် ပြောပြပေးပါဗျာ။ ဟုတ်ပါရီ ကိုတညဦး၊ အကျွဲမတို့ ရရှိနေဝေ ပြင်ပသတင်းတွေကတော့ခါ တအောင်းပြည်ဟိ မဲဟုံရွာကို စစ်ကောင်စီတပ် လေကြောင်းဗုံးကြဲတိုက်ခိုက်လို့ ပြည်သူ ကိုးယောက် သေဆုံးခါပါရီ။ KNU ထိန်းချုပ်ထားရေ ကစဲ့တော်မှာ စစ်ကောင်စီတပ် လေကြောင်းတိုက်ခိုက်လို့ ပြည်သူ လေးယောက် ဒဏ်ရာရရှိခါပါရီ။ ရှိတ်ဟာစီနာကို ပြန်ပို့ရေ အိန္ဒိယဘက်က ပရိုသဖို့ တုံ့ပြန်မှု မရှိသေးလို့ ဘင်္ဂလားဒေ့ရှ်က ပြောဆိုလိုက်တဲ့ သတင်းတွေအပြင် အရာ အောက်ကစဲ သတင်းတွေကိုလည်း တင်ဆက်ပြီးတော့ ပို့ဟိပါရီ။ အခု ရောက်ဆိုအနေနဲ့ ကိုဘတို့ ရရှိနေဝေ သတင်းတွေကို တစ်ခါလောက် ပြောပြပေးပါဗျာ။ အရင်ဆုံးတစ်ပုဒ်အနေနဲ့ ရန်ကုန်မှာ ရခိုင်လူငယ် တက္ကသိုလ်ကျောင်းသားတစ်ယောက် ဖမ်းဆီးခံရတဲ့ သတင်းနဲ့ စပါမယ်။ ရန်ကုန်မြို့ လှိုင်သာယာမြို့နယ်မှာ အောက်တိုဘာ 4 ရက်နေ့ညက ရခိုင်လူငယ် တက္ကသိုလ်ကျောင်းသားတစ်ယောက် ဖမ်းဆီးခံရရတယ်လို့ ဖမ်းဆီးခံရသူ၏ မိသားစုနဲ့ နီးစပ်သူတို့က ပြောပါတယ်။ ဖမ်းဆီးခံရတဲ့ လူငယ်က ရမ်းဗြဲမြို့နယ် ချောင်းဝရွာက လာဟိ ရန်ကုန်မြို့ လှိုင်သာယာမှာ မိခင်ဖြစ်သူနဲ့အတူ နေထိုင်သူ မောင်နိုင်ဝင်းထွန်း 23 နှစ်ပါ။ မောင်နိုင်ဝင်းထွန်းစွာ အောက်တိုဘာ 4 ရက်နေ့ ည 10 နာရီကျော် အချိန်လောက်မှာ ခြေထောက်နာနေတဲ့ သူ့သူငယ်ချင်းနဲ့အတူ ဆေးဆိုင်သို့ ဆေးဝယ်လာချိန်မှာ မျက်နှာဖုံး စွပ်ထားပနာ လက်နက်ကိုင်ဆောင်ထားတဲ့ လူတစ်စုက ကားထက်က ဆင်းလာပြီးကင် ဖမ်းဆီးခေါ်ဆောင်လာတယ်လို့ မောင်နိုင်ဝင်းထွန်း၏ မိသားစုနဲ့ နီးစပ်သူတို့က ပြောပါတယ်။ ယင်းနောက် ခြေထောက်နာနေတဲ့ မောင်နိုင်ဝင်းထွန်း၏ သူငယ်ချင်းဖြစ်သူကို အနာဟိလို့ လမ်းတစ်ပိုင်းမှာ ကားထက်က တွန်းချခကေလည်း မောင်နိုင်ဝင်းထွန်းကိုတော့ ဖမ်းဆီးလာတယ်လို့ ဆိုပါတယ်။ ယင်းအပြင် မောင်နိုင်ဝင်းထွန်းစွာ ဖမ်းဆီးခံရတဲ့အချိန်ကပင် လာဟိအချိန်ထိ သတင်းတစ်စုံတစ်ရာ မရပိုင် ပြန်လည်း မလွတ်လာသေးတဲ့အတွက် မိသားစုတိမှာ စိုးရိမ်နေကြရပါတယ်။ မောင်နိုင်ဝင်းထွန်းစွာ တောင်ကုတ်တက္ကသိုလ် အဝိဇ္ဇာ ပထမနှစ် ဖြေဆိုထားပြီးသူ ဖြစ်တယ်လို့လည်း သိရပါတယ်။ ရန်ကုန်အပါအဝင် အကြမ်းဖက် စစ်ကောင်စီ ထိန်းချုပ်ထားတဲ့ ဒေသအများစုမှာ စစ်ကောင်စီ လက်အောက်ခံ လူတချို့စွာ ဒေသခံလူငယ်တွေကို ပစ်မှတ်ထား ဖမ်းဆီးပနာ စစ်ကောင်စီဘက်မှ တပ်သားသစ်တိအဖြစ် ရောင်းစားလို့ ဟိနေကြောင်းလည်း ဒေသတွင်း သတင်းတွေအရ သိရပါတယ်။ ဆက်လက်ပြီးကင် အာရက္ခပြည်သူတို့ ယာဉ်အန္တရာယ်ကင်းရှင်း စည်းကမ်းချက်တွေကို လိုက်နာဖို့ လိုအပ်နေ၊ မင်းပြားနဲ့ တောင်ကုတ်မှာ 3 ရက်အတွင်း ယာဉ်မတော်တဆမှုကြောင့် လေးယောက်သေဆုံး၊ ခုနစ်ယောက် ဒဏ်ရာရရှိလာတဲ့ သတင်းပါ။ ယာဉ်မတော်တဆမှုကြောင့် သေဆုံးဒဏ်ရာရရှိမှုတိ မကြာမကြာ ဖြစ်ပွားနေတဲ့ အာရက္ခဒေသမှာ ဒေသခံပြည်သူတို့အနေနဲ့ ယာဉ်အန္တရာယ်ကင်းရှင်းရေးအတွက် အာရက္ခပြည်သူ့တော်လှန်ရေးအစိုးရက ချမှတ်ထားတဲ့ ယာဉ်စည်းကမ်း၊ လမ်းစည်းကမ်းတို့ကို အထူးဂရုစိုက် လိုက်နာဖို့ လိုအပ်နေတယ်လို့ လူမှုရေး တက်ကြွလှုပ်ရှားသူတို့က ပြောပါတယ်။ အာရက္ခပြည် မင်းပြားနဲ့ တောင်ကုတ်မှာ အောက်တိုဘာ 2 ရက်နေ့ကနေ 4 ရက်နေ့အထိ 3 ရက်အတွင်း ယာဉ်မတော်တဆမှုကြောင့် ဒေသခံပြည်သူ လေးယောက် သေဆုံးပြီးကင် ခုနစ်ယောက်အထိ ဒဏ်ရာရရှိခါပါတယ်။ အခုပါ ယာဉ်မတော်တဆမှုကြောင့် ဒေသခံပြည်သူတို့ မလိုလားအပ်ဘဲ မကြာမကြာ အသက်သေဆုံး ဒဏ်ရာရရှိနေတဲ့အတွက် တောင်ကုတ်မြို့နယ်ဟိ လူမှုရေး တက်ကြွလှုပ်ရှားသူတစ်ယောက်က ယာဉ်တိုက်မှုဖြစ်တယ်ဆိုတာက အဓိက သတိပွားချကတ်လို့ရာ ဆိုင်ကယ်နဲ့ လာလာနေတဲ့အချိန်မှာက သတိပွားလို့မရ၊ အမြဲတမ်း သတိဟိဟိ နေဖို့လိုတယ်။ ဆိုင်ကယ်ကို ပွားပွားစားစားနဲ့ မဆင်မခြင် မောင်းစွာတိ ကိုယ့်အသက်အန္တရာယ်ကို ကာကွယ်ပြီးရယ် ဝတ်ထုပ်မပါဘဲ စီးစွာတိကို အဓိက ရှောင်ဖို့လိုတယ်။ ယပြီးကင် ကရို့အစိုးရက ပြည်သူတို့ အန္တရာယ်ကင်းဖို့ ချမှတ်ထားတဲ့ ယာဉ်စည်းကမ်း၊ လမ်းစည်းကမ်းတိကို မဖြစ်မနေ လိုက်နာကတ်ဖို့ လိုအပ်တယ်။ ယပြီးမှ အခုပိုင် မလိုလားအပ်ဘဲ အသက်သေဆုံး ဒဏ်ရာရစွာတိ မဖြစ်ဘဲနေဖို့လို့ ဆိုပါတယ်။ အာရက္ခပြည်သူ့တော်လှန်ရေးအစိုးရအနေနဲ့ ပလက်ဝအပါအဝင် ကရို့အပြီးသတ် သိမ်းပိုက်ထိန်းချုပ်ထားတဲ့ အာရက္ခဒေသ မြို့ရွာတိမှာ သိမ်းပိုက်ပြီးချေကပင် ဒေသခံပြည်သူတို့ ယာဉ်အန္တရာယ်ကင်းရှင်းစေရေးအတွက် ယာဉ်စည်းကမ်း၊ လမ်းစည်းကမ်းတိကို ဒေသခံပြည်သူတို့ အလာအလာများတဲ့ လမ်းဆုံလမ်းခွတိမှာ လိုက်လံဆော်ဩ သတိပေး ကြပ်မတ်ဆော်ဩလို့ ဟိနေပါတယ်။ ယင်းအပြင် အများပြည်သူတို့ မြင်နိုင်ရန် လမ်းဆုံလမ်းခွတိမှာ ဆိုင်ကယ်စီးကင် ဝတ်ထုပ်ဆောင်းကတ်ဖို့၊ မီးသတ်ကြိုးတပ်ဖို့၊ ဆိုင်ကယ်တစ်စီးကို လူနှစ်ယောက်ထက် မစီးဖို့၊ သတ်မှတ်အဟိန်ထက် ပိုမမောင်းကတ်ဖို့ အပါအဝင် ယာဉ်အန္တရာယ်ကင်းရှင်းရေး စည်းကမ်းချက်တိကို ဆိုင်းဘုတ်တိ စိုက်ထူပနာ သတိပေးနှိုးဆော်လို့ ဟိကြောင်းလည်း သိရှိရပါတယ်။ ကောင်းပါပြီ ကိုတညဦး၊ အကျွဲမတို့ ရရှိနေဝေ ပြင်ပသတင်းတိထဲက ယင်းဆုံးတစ်ပုဒ်အနေနဲ့ တအောင်းပြည်ဟိ မဲဟုံးရွာကို စစ်ကော်မရှင်တေ ဗုံးကြဲတိုက်ခိုက်လို့ ပြည်သူ ကိုးယောက် သေဆုံးခါပါရေ။ တအောင်းပြည် မင်းလုံမြို့နယ်ဟိ မဲဟုံးရွာကို အောက်တိုဘာ 7 ရက်နေ့ နေခင်းပိုင်းမှာ စစ်ကော်မရှင်တပ်က လေကြောင်းကနေ ဗုံးကြဲတိုက်ခိုက်ခါလို့ ပြည်သူ ကိုးယောက် သေဆုံးခါပြီးကေ သုံးယောက် ထိခိုက်ဒဏ်ရာရဟင်ခါရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က ထုတ်ပြန်ထားပါရေ။ တအောင်းပြည် တပ်မဟာ 1 နယ်မြေ မင်းလုံမြို့နယ် မဲဟုံးရွာမှာ စစ်ကော်မရှင်တပ်က လေကြောင်းကနေ ပေါင် 150 ဗုံးနှစ်လုံး ကြဲချတိုက်ခိုက်မှုကြောင့် အရှေ့တစ်ယောက်အပါအဝင် ပြည်သူ ကိုးယောက် သေဆုံးခါပြီးကေ သုံးယောက် ထိခိုက်ဒဏ်ရာရဟင်လာရေလို့ ဖော်ပြထားပါရေ။ ယွန်နီ နေခင်း 12 နာရီခွဲမှာ စစ်ကော်မရှင်တပ်က ဗုံးကြဲတိုက်ခိုက်ခါစွာဖြစ်ပြီးကေ မောင်အေးဦး 2 နှစ်၊ ဦးအေးစံကာ 37 နှစ်၊ ဦးစံပွင့် 35 နှစ်၊ ဦးစိန်အောင်ဆန်း 29 နှစ်၊ ဦးအေးထန်း 27 နှစ်၊ ဒေါ်အုန်းခေါင် 45 နှစ်၊ ဒေါ်လာစင် 25 နှစ်၊ ဒေါ်အေးမေ 39 နှစ်နော် ဒေါ်ခင်ပါ 29 နှစ်၊ ဒေါ်အေးတဲ 22 နှစ်တို့ သေဆုံးခါပြီးကေ တခါ ပြည်သူ သုံးယောက် ထိခိုက်ဒဏ်ရာရဟင်ခါစွာဖြစ်ပါရေ။ ယွန်တူ စစ်ကော်မရှင်တပ်စွာ မွန်းထား 7 နာရီ 33 မိနစ် အချိန်လောက်ကလည်း နမ္မတူမြို့နယ် ရပ်ကွက် 8 ပိုးတမာရုံ ဘုန်းကြီးကျောင်းကို ရဟတ်ယာဉ် ဂျက်ဖိုက်တာနော် ပေါင် 500 ဗုံးတစ်လုံး လာရောက်ကြဲချတိုက်ခိုက်ခါလို့ ဘုန်းကြီးကျောင်းလည်း ပျက်စီးခါပါရေ။ ယွန်ကြောင့် မိဘပြည်သူတို့အနေနဲ့ စစ်ကော်မရှင်တပ်၏ ဗုံးကြဲတိုက်ခိုက်မှုကို ရှောင်ရှားနိုင်ဖို့ စိတ်ရေးသတိ အမြဲဟိဖို့နော် လေကြောင်းရန်ကာကွယ်နိုင်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာကယ်ဖို့ကို TNLA က အသိပေးထုတ်ပြန်ထားပါရေ။ ဆက်လက်ပြီးကေ KNU ထိန်းချုပ်ထားရေ ကစင်တောမှာ စစ်ကော်မရှင်တပ် လေကြောင်းတိုက်ခိုက်လို့ ပြည်သူ လေးယောက် ဒဏ်ရာရဟင်ခါပါရေ။ ကရင်အမျိုးသားအစည်းအရုံး KNU ထိန်းချုပ်နယ်မြေဖြစ်တဲ့ ကစင်တောမြို့နယ် တောင်ပရဝါအုပ်စု ထီးမဲဘို သီးချောင်းကီးရွာကို အောက်တိုဘာ 5 ရက်နေ့မှာ စစ်ကော်မရှင်တပ်က လေကြောင်းတိုက်ခိုက်ခါလို့ အရပ်သားပြည်သူ လေးယောက် ဒဏ်ရာရဟင်ခါရေလို့ KNU က ထုတ်ပြန်ထားပါရေ။ ထုတ်ပြန်ချက်မှာ ကစင်တောမြို့နယ် တောင်ပရဝါအုပ်စု ထီးမဲဘို သီးချောင်းကီးရွာကို အောက်တိုဘာ 5 ရက်နေ့ ညစာ 5 နာရီအချိန်မှာ အကြမ်းဖက်စစ်ကော်မရှင်တပ်စွာ ဂျက်ဖိုက်တာတစ်စီးနော် ဗုံးကြဲတိုက်ခိုက်ခါလို့ အရပ်သား လေးယောက် ဒဏ်ရာရဟင်ခါရေလို့ ဖော်ပြထားပါရေ။ ဒဏ်ရာရလခါရေ ပြည်သူတိမှာ ထီးမဲဘို သီးချောင်းကီးရွာက မသီရိနိုင် 10 နှစ်၊ ဒေါ်မမ 50 နှစ်၊ ဦးစိုးနိုင် 58 နှစ်နော် ဒေါ်ကျင်အေး 91 နှစ်တို့ ဖြစ်တယ်လို့ ဆိုပါရေ။ ယွန်ပရောင် ဗုံးကြဲတိုက်ခိုက်မှုကြောင့် သီးချောင်းကီးရွာက အရပ်သားနေအိမ် နှစ်ဆောင်မှာလည်း ဗုံးစထိမှန်ပျက်စီးခါရေလို့ ဖော်ပြထားပါရေ။ အရာတစ်ပုဒ်အနေနဲ့ ရှိတ်ဟာစီနာကို ပြန်ပို့ရေး အိန္ဒိယဘက်က အပြုသဘော မတုံ့ပြန်သင့်လို့ ဘင်္ဂလားဒေ့ရှ်က ပြောကြားလိုက်ပါရေ။ ဝန်ကြီးချုပ် ရှိတ်ဟာစီနာကို ပြန်ပို့ဖို့ တောင်းဆိုထားတဲ့ ကိစ္စနဲ့ ပတ်သက်လို့ အိန္ဒိယဘက်က အပြုသဘော တုံ့ပြန်မှု မရသေးလို့ ဘင်္ဂလားဒေ့ရှ်က အောက်တိုဘာ 7 ရက်နေ့မှာ ထုတ်ပြောလာပါရေ။ ဘင်္ဂလားဒေ့ရှ်အနေနဲ့ ရှိတ်ဟာစီနာကို တရားဝင် ရောင်းဆိုင်ဖို့အတွက် ပြန်ပို့ပေးဖို့ အိန္ဒိယကို တောင်းဆိုပြီးသားပါ။ ယဒါလည်း အိန္ဒိယဘက်က အပြုသဘော မတုံ့ပြန်သေးပါလို့ ဘင်္ဂလားဒေ့ရှ်နိုင်ငံခြားရေး အကြံပေး မိုဟာမက် တူဟီဟူစီက အောက်တိုဘာ 7 ရက်နေ့ ဒါကာမြို့ သတင်းထောက်တိ မေးမြန်းမှုကို ပြန်လည်ဖြေကြားခါစွာပါ။ လဟိမှာ ရှိတ်ဟာစီနာကိစ္စ ဆွေးနွေးဖို့ ကိုယ်စားလှယ် 23 ယောက်ပါ အဖွဲ့ကို အိန္ဒိယသို့ ပို့ထားကြောင်း သူက ဆိုပါရေ။ အဝါမီလိပါတီခေါင်းဆောင် ဝန်ကြီးချုပ် ရှိတ်ဟာစီနာစွာ 2024 ခုနှစ် ဩဂုတ်လအတွင်းမှာ ဒီမိုကရေစီအရေး ကျောင်းသားလူငယ်တို့ ဆန္ဒပြအုံကြွမှုဖြစ်ပြီး အိန္ဒိယသို့ လေယာဉ်နဲ့ ထွက်ပြေးလခါစွာပါ။ ဘင်္ဂလားဒေ့ရှ် ဂေါ်ဖရဲအစိုးရအနေနဲ့ သူ့ကို ပြန်ပို့ဖို့ အိန္ဒိယအစိုးရကို အစဉ်တစိုက် တောင်းဆိုလာစွာဖြစ်ပြီးကေ အိန္ဒိယက တို့ခါ ပြန်ပို့ဖို့ ငြင်းဆိုနေပြီးကေ ဘင်္ဂလားဒေ့ရှ် ဝန်ကြီးချုပ်ဟောင်းကို ဥပဒေနဲ့အညီ အရေးယူခိုလှုံခွင့် ပေးထားစွာဖြစ်တယ်လို့ ပြောကြားလာပါရေ။ ဟုတ်ပါယမမျိုးစံ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ပရီးမီးယားလိဂ်မှာ ဟာလန်နဲ့ မန်စီးတီး ဂိုးအများဆုံးသွင်းထားဆိုတဲ့ သတင်းပါ။ 2025-2026 ဘောလုံးရာသီ ပရီးမီးယားလိဂ် ပွဲစဉ်ခုနစ်အပြီးမှာ တိုက်စစ်မှူး ဟာလန်နဲ့ မန်စီးတီးအသင်း ဂိုးအများဆုံးသွင်းယူထားကြောင်း ပရီးမီးယားလိဂ် မှတ်တမ်းတိအရ သိရပါရေ။ မန်စီးတီးအသင်း တိုက်စစ်မှူး ဟာလန်စွာ ဒေရာသီ ပရီးမီးယားလိဂ် ခုနစ်ပွဲကစားလို့အပြီးမှာ သွင်းဂိုး ကိုးဂိုး သွင်းယူထားပြီးကေ လိဂ်ပြိုင်ဖက် ဘုန်းမောက်အသင်း တိုက်စစ်မှူး အန်တိုနီ စီမန်ညိုထက် သုံးဂိုးအသာနဲ့ ပရီးမီးယားလိဂ် ဂိုးသွင်းအများဆုံးနေရာမှာ ရပ်တည်နေစွာလည်း ဖြစ်ပါရေ။ ဟာလန်၏ သွင်းဂိုးအရေအတွက်စွာ ပရီးမီးယားလိဂ် အသင်းတိဖြစ်တဲ့ ဗီလာ၊ ဖူဟမ်၊ ဖောရက်စ်၊ ဘန်လေ၊ ဝက်စ်ဟမ်း၊ ဝို့ဗ်၊ ဆန်ဒါလန်၊ လိဒ်ယူနိုက်တက်နဲ့ နယူးကာဆယ်အသင်းတို့ထက် ဂိုးပိုသွင်းထားစွာပါ။ ယွန်ပရောင် ပရီးမီးယားလိဂ် ခုနစ်ပွဲအပြီး သွင်းဂိုး 15 ဂိုး သွင်းယူထားမနာ အဆင့် 5 နေရာမှာ ရပ်တည်နေတဲ့ မန်စီးတီးစွာလည်း ပြိုင်ဖက်အသင်းကြီးတိဖြစ်တဲ့ အာဆင်နယ်၊ လီဗာပူး၊ ချယ်ဆီ၊ စပါး၊ မန်ယူ၊ ဘုန်းမောက်အသင်းတို့ထက် ဂိုးအများဆုံးသွင်းထားကြောင်း သိရှိရပါရေ။ ဆက်လက်ပြီးကေ ကျန်းမာရေးအခြေအနေကြောင့် ဘီတီတောင်တိုင်းမင်း ရာဒူကနူ ပြိုင်ပွဲက နုတ်ထွက်လာပါရေ။ တရုတ်နိုင်ငံ ဝူဟန်မြို့မှာ အင်းနီ အောက်တိုဘာ 7 ရက်နေ့ ကျင်းပခါရေ ဝူဟန်အိုးပန်း တင်းနစ်ပြိုင်ပွဲ၏ အမျိုးသမီးတစ်ယောက်ချင်း ပထမအဆင့် ပွဲစဉ်မှာ ဗြိတိန် နံပါတ် 1 တောင်တိုင်းမင်း အမ်မာ ရာဒူကနူစွာ အပူဒဏ်ကြောင့် ကျန်းမာရေး မကောင်းဖြစ်ပနာ ပြိုင်ပွဲက နုတ်ထွက်ခါရေလို့ BBC သတင်းမှာ ဖော်ပြထားပါရေ။ ဒေပွဲစဉ်မှာ ကမ္ဘာ့ဆောင် 30 တွန်းနေမ့ၢ် ရာဒူကဲနုဇော် ကမ္ဘာ့ဆောင် 40 ခါ တွန်းနေမ့ၢ် အဲလီကို ရမ့ၢ် 6-1၊ 4-1 နဝ်ꩻ ရှုံးနိန်နေချေမှာ ကျန်းမာရေး အခြေအနေကောင်း ဆာမကစားနိုင်ပေ ပြိုင်ပွဲက နုတ်ထွက်ခါစွာပါ။ ပြိုင်ပွဲဆရာဝန်အဖွဲ့က ရာဒူကဲနု၏ သွေးပေါင်ချိန်နဝ်ꩻ ကိုယ်ပူချိန်ကို စစ်ဆေးခါပြီးနောက် ဗြိတိန်တွန်းနေမ့ၢ်ဇော် အရှုံးပေးပနာ ဆာမကစားဖို့ ဆုံးဖြတ်ခါစွာ ဖြစ်ပါရေ။ ယင်းပြိုင်ပွဲ၏ ဒုတိယဆုံးကို တက်ရောက်ခါရေ အဲလီက ပထမဆုံးအနေနဝ်ꩻ အဲမှာ အရမ်းသာသာလာဖို့ ဆုတောင်းပါရေ။ သူ ကျန်းမာရေး မကောင်းစွာ ထောင်ချောက်ပါရေလို့ ပွဲအပြီးမှာ ပြောကြားခါပါရေ။ အသက် 22 နှစ်ရွယ် ရာဒူကဲနုဇော် ပြိုင်ပွဲက နုတ်ထွက်ရေ လူတိထဲမှာ နောက်ဆုံးကစားသမား ဖြစ်ပြီးကေ အာရှတောင်ပြိုင်ပွဲတိစော ကျောင်းပါရှိ မသန့်လျော်မှုနဝ်ꩻ ရာသီဥတု ဆိုးဝါးမှုတိကောင်း ဒဏ်ရာရမှုနဝ်ꩻ ပြိုင်ပွဲမှ နုတ်ထွက်ရေ လူတိ မကမက ဟိနေရေလို့လည်း သိရပါရေ။ နောက်ဆုံးတစ်ပုဒ်အနေနဲ့ ဥဇဘက်ကစ္စတန် နည်းပြအဖြစ် အီတလီဂန္ထဝင် ဘောကစားသမား ကန်နာဗာရို ခန့်အပ်ခံရဆိုရေ သတင်းပါ။ ဥဇဘက်ကစ္စတန် ဘောလုံးအဖွဲ့ချုပ်က ဘလွန်ဒီအော ဆုရှင် အီတလီ လက်ရွေးစင် ဘောကစားသမားဟောင်း ဖာဘီယို ကန်နာဗာရိုကို ဥဇဘက်ကစ္စတန်အသင်း နည်းပြချုပ်အဖြစ် တရားဝင် ခန့်အပ်လိုက်တယ်လို့ ပြီးခါရေ တနင်္လာနေ့က ကြေညာခါပါရေ။ ဥဇဘက်ကစ္စတန်အသင်း တာဝန်ဟိလူတိစော အသင်းကို 2010 ခါ ကမ္ဘာ့ဖလား ဝင်ခွင့်ရဟိအောင် စွမ်းဆောင်ပေးခါရေ နည်းပြ တီမာ ကာပါဇီ၏ နေရာမှာ နိုင်ငံတကာ အတွေ့အကြုံ ပိုများရေ နည်းပြ ကန်နာဗာရိုနန့် အစားထိုး ခန့်အပ်လိုက်စွာ ဖြစ်ပါရေ။ နည်းပြသစ် ကန်နာဗာရိုဇော် သူ၏ နည်းစနစ်အဖွဲ့ကိုပါ အသင်းသို့ တစ်ခါတည်း ခေါ်ဆောင်လာဖို့ ဖြစ်ပြီးကေ အရင်နည်းပြ ကာပါဇီကတောခါ လက်ထောက်နည်းပြအဖြစ် ဆက်လက် တာဝန်ယူလာဖို့လို့လည်း သိရပါရေ။ ဥဇဘက်ကစ္စတန်အသင်းဇော် အသင်းသမိုင်းတစ်လျှောက် ပထမဆုံးအကြိမ်အဖြစ် 2010 ခါ ကမ္ဘာ့ဖလားပြိုင်ပွဲကို ဝင်ရောက်ယှဉ်ပြိုင်ခွင့် ရဟိထားရေ အာရှအသင်းတစ်သင်း ဖြစ်ပါရေ။ အသက် 52 နှစ်အရွယ် နည်းပြ ကန်နာဗာရိုဇော် ကစားသမားဘဝမှာ အီတလီအသင်း ခေါင်းဆောင်အဖြစ်နန့် 2006 ခါ ကမ္ဘာ့ဖလားကို ဆွတ်ခူးခါပြီးကေ ယင်းနှစ်ထဲမှာပင် 2006 ဘလွန်ဒီအော ဆုကို ဘောကစားသမားတစ်ယောက်အနေနန့် ရဟိခါသူ ဖြစ်ကြောင်း သိရှိရပါရေ။ ဟုတ်ပါရေ၊ ဒေနေ့အတွက် သတင်းတိကိုတောခါ ကျွန်တော်မောင်နှမနှစ်ယောက်က တာဝန်ယူ တင်ဆက်ပေးခါခဲ့စွာ ဖြစ်ပါရေ။ အကျွန်တော် အာရကန် ပရိသတ်မီဒီယာက ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 7 နာရီနဝ်ꩻ ညစာ 7 နာရီရို့မှာ Telegram Channel အပြင် YouTube, Facebook, Website ရို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရခ ပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းရို့ ကျန်းမာရွှင်လန်း စိတ်ပျော်ရွှင်အေးချမ်းပြီးကေ လာဟိကြုံတွေ့နေကြရရေ ခက်ခဲကြမ်းတမ်းမှုတိကို တတူတူရင်ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေ။